ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་ཀའོ་དེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་བསླབ་བྱ། དེ་ནས་དེ་རིང་ང་དང་སྡེ་ཚན་62་པའོ་ཞུ་ཅེས་ཡིན། སོང་པ་སང་ན་ད་སྡེ་ཚན་62་པའོ་ཁེ་ཏེ་ནང་ད་ང་དང་ཅིའི་སྐོར་ལ་གསུངས་ཏེ་ནོག་ཞུ་ན། ང་དང་མིའི་མི་ཚེ་ནང་ད་ང་དང་ཆགས་སྡང་སྐྱེ་ཅེས་སི། འོ་ད་མང་ཆེ་ཆགས་སྡང་སྐྱེ་ཅེས་སི་རྒྱུ་རྐྱེན་གཙོ་བོ་ཙོགས་པོ་ང་དང་ག་ན་ཡོང་བ་ཀྱག་ཟེར་ན། འདི་ངའི་གཉེན། འདི་ངའི་མཛའ་བོ། འདི་ངའི་ངོ་ཤེས། འདི་ངའི་ནང་མི། འདི་ངའི་ཁྱིམ་མཚེས་ཟེར་ཅིག་འོ་དེ་ཚོགས་ཕྱོགས་སྔོན་ལ། འོ་རང་ཨི་ངོ་ཨ་དེ་ནས་རྒྱལ་ལ་ཅོ་མཁན་སྔོན་ལ་ཧ་ཅང་ཆགས་པ་སྐྱེ་ཅེས་སི་རྒྱུ། རང་ཨ་ཙ་པིག་མ་འགྲིག་མཁན། རང་ཨ་མ་མཐུན་མཁན། རང་ཨ་མ་དགའ་མཁན། རང་ཨ་མ་ཐད་མཁན་སྔོན་ལ་སྡང་བ་སྐྱེས་ཏེ། འོ་དེ་ཆགས་པ་དང་སྡང་བའི་དབང་གིས་ང་དང་ཨ་ག་ཆགས་པ་སྐྱེ་སའི་ཕྱོགས་ལ། ང་དང་ས་ལེ་ད་ཁོ་ཨ་ཕན་ཐོགས་ཅོ་ཅེས། ཁོ་ཨ་རྒྱལ་ལ་ཅོ་ཅེས། ཁོ་ཨ་བདེ་སྐྱིད་ཡོང་ཅེས་སི་དོན་དག་ག་ང་དང་གཞན་ལ་སྡང་བ་ཅོས་པའི་སྒོ་ན། གཞན་ལ་ཡང་མིན་ན་གནོད་པ་སྐྱལ་བའི་སྒོ་ན། གཞན་ལ་མགོ་སྐོར་དང་ཕྲ་མ་བཏང་པའི་སྒོ་ན། ང་དང་སྡིག་པ་མི་དགེ་བ་སྣ་ཚོགས་པ་ཞིག་བསགས་ཅེས། དེ་ན་ཙོགས་ལ་ང་དང་མ་མཐུན་མ་འཆམས་དགའ་བོ་མེད་མཁན་ཐད་པོ་མེད་མཁན་ནི་ཕྱོགས་ལ་སྡང་བ་དང་རགས་ཏེ་སྡང་བ་དང་འབྲེལ་བའི་སྒོ་ནས་དེ་དག་ལ་གནོད་པ་དང་འཚེ་བ་དང་ང་དང་ས་ལེ་ག་ཅིག་གི་འོ་ཟུག་གི་ལས་ཅོ་ཅིག་ཆད་པ་སང་ན་དེ་ཀ་ན་ང་དང་ཅི་ཆད་ཀྱག་ཟེར་ན། དོན་དག་ག་སྡོམ་བཏང་ན་ང་དང་ལས་ངན་པ་དང་སྡིག་པ་མི་དགེ་བ་ཞིག་སྣ་ཚོགས་པ་ཞིག་ང་དང་བསགས་མཁན་ཅིག་ཆ་ནོག་གསུངས་ཏེ་ནོག་ད། དེ་བསགས་མཁན་པོ་ཅིག་ང་དང་འོ་ད་རང་བདེ་སྐྱིད་ད་དོན་དུ་གཉེར་རེད་ཀྱག་ད། ཡིན་ནའང་བདེ་སྐྱིད་ཡོང་ཅེས་སི་རྒྱུ་ང་དང་བསགས་མ་ཉན་ན། བདེ་སྐྱིད་ཡོང་ཅེས་སི་རྒྱུ་ང་དང་སྒྲུབ་མ་ཉན་ན། མི་དགོས་ཤེས་སི་སྡུག་བསྔལ་ཡོང་ཅེས་སི་རྒྱུ་སྒྲུབ་ཡིན་ཅིག་སྡུག་བསྔལ་ཡོང་ཅེས་སི་རྒྱུ་བསགས་མཁན་ཅིག་དོན་དག་ག་མ་ཤེས་པའམ་རྨོངས་པའི་དབང་གིས། མདང་ནང་ཞུས་པིན། ག་རྒྱལ་སྲས་བྱང་ཆུབ་སེམས་དཔའ་ངོ་ནི་སྤྱོད་སྟངས་པོ་ནང་ང་དང་སྤྱོད་སྟངས་པོ་པད་མགོ་ལོག་ཨ་ཆད་ཀྱག་ཡིན་ནའང་རྒྱལ་སྲས་བྱང་ཆུབ་སེམས་དཔའ་ངོ་ལའང་རང་ང་གཅེས་པ་ཡོད་ཀྱག་རང་ང་བརྩེ་བ་ཡོད་ཀྱག་རང་ང་བདེ་སྐྱིད་དང་འདོད་དེད་ཀྱག་ང་དང་ང་སང་དེ་ན་ནང་ཙོགས་འདོད་དེད་ཀྱག་ད་ང་དང་ཡིན་ལས་པོ་ཅོ་ཙ་ན་རང་ང་བདེ་སྐྱིད་ཡོང་ཅེས་པོ་མ་ཅོ་ཨ་སྡུག་བསྔལ་ཡོང་ཅེས་པོ་ཅན་ཅིག་སོང་། རྒྱལ་སྲས་བྱང་ཆུབ་སེམས་དཔའ་ངོ་ནི་རང་ང་བདེ་སྐྱིད་ཡོང་ཅེས་སི་ཐབས་ལམ་པོ་ཚང་མ་མཁྱེན་ཏེ། ཚང་མ་ཤེས་ཏེ། འོ་དེ་ནས་རང་ང་བདེ་སྐྱིད་འདོད་པ་ནང་བཞིན་རང་ང་བརྩེ་བ་ཡོད་པ་ནང་བཞིན་ཅིག་འོ་དེ་ནས་རང་ང་བདེ་སྐྱིད་ཡོང་ཅེས་སི་རྒྱུ་ཚང་མ་སྒྲུབ་ལུགས་སྒྲུབ་སྟངས་པོ་ཤེས་པའི་སྒོ་ན་མཛད་དེད་པ་སང་ན་ཅབ་ཁོང་རང་འདོད་མཁན་ནང་བཞིན་ཅིག་ཡོང་ཉན་ནེད་ཀྱག་ལེ། དེའི་དབང་གིས་དེ་ཀ་ན་སྡིག་པ་མི་དགེ་བ་མ་བསགས་ཨ་ཚོགས་བསོད་ནམས་བསགས་ཡིན་ཅིག་འོ་གཞན་ལ་གཅེས་པ་འཛིན། གཞན་ལ་བརྩེ་བས་བསྐྱངས། གཞན་ལ་ཕན་པ་རྒྱ་ཆེན་པོ་མཛད་ཡིན་ཅིག་རང་ཉིད་ལ་བདེ་སྐྱིད་ཡོང་ཡོང་ཡིན་ཅིག་གཞན་འགྲོ་བ་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་རྒྱུའང་ཁོང་ངོ་ལ་བདེ་མོ་བཅོས་ཏེ་སྒྲུབ་ཉན་ནེད་ཀྱག་ཀའོ་ང་དང་ངོ་ཙོགས་མེད་ཀྱག་ད། འོ་ད་ང་དང་འདོད་ཅེས་ད་རེ་བ་ད་འོ་དེ་ཅོད་ཀྱག་ད་ཡིན་ནའང་ཅོ་སྟངས་པོ་མ་ཤེས་ས། ཧ་ལེ་ཅོ་སྟངས་པོ་ནོར་ཏེ་ཅོས་པ་སང་ན་ནི་ཡོང་ཅེས་ད་ང་དང་དགོས་ཤེས་སི་འདོད་པ་བོ་མ་འགྲུབ་པ་མི་དགོས་ཤེས་སི་རྐྱེན་ངན་པ་དང་བར་ཆད་དང་གནོད་པ་དང་འཚེ་བ་འོ་ང་དང་ག་ཐོག་ཏུ་བབས་ཏེ་ཡོང་བ་སང་ན་འོ་ད་དེ་རིང་ང་དང་སློབ་ཚན་པའི་ནང་འོ་དེ་གསུངས་ཏེ་ནོག་ཧ་ལེ། སོང་པ་སང་ན་དག་ས་ང་དང་ཨི་རྩ་བའི་ནང་འོ་ད་ཅི་གསུངས་ཏེ་འདུག་ཟེར་ན། དུས་དེ་རིང་ཡིད་གཅུགས་གྲོགས་པོ་ཡང་། ཚིག་ལེགས་ཉེས་གཅིག་ལ་རྣམ་རྟོག་གིས། སྒྲོ་བཏགས་ན་སང་ཉིན་སྡང་མེད་དགྲ། ཉེ་རིང་གི་འཛིན་པ་བསྟེན་ན་ཆོག་གསུངས་ཏེ་འདུག་བ། འོ་སོང་པ་སང་ན་ད། ཉེ་རིང་གི་འཛིན་པ་བསྟེན་ན་ཆོག་ཟེར་མཁན་པོ་ཅིག་ད། དུས་ངའི་པད་ཉེ་མོ་དྲག་པོ་ནོག་དུས་ངའི་མ་རིང་མོ་ང་མ་མཐུན་མཁན་མ་འཆམས་མཁན་དགྲ་བཙོག་པོ་ནོག་ཟེར་མཁན་པོ་ལ། ཅང་ཡིད་ཆེས་ཤ་ཞིག་དང་། དེ་རྟེན་གཞི་ཅན་ཅིག་ཅང་མི་རུག་ཞུགས་ཏེ་ནོག་ག་ཟུག་ག་ཟེར་ན་ཟེར་ནོག་ཧ་ལེ་ད་དེ་ན་ང་དང་དྲི་བ་ཆེན་མོ་ནོག་འོ་ན་དེའོ་ག་ཟུག་ག་ཟེར་ཏེ་ཟེར་ན། འོ་ད་དེར་རྒྱུ་མཚན་ཅི་ཡོད། ད་དང་དེ་རིང་ང་དང་སྤེ་ར་ནང་ཟེར་ན་པྲུཕ་ཅི་ཡོད། འོ་ཁྱེད་རང་ཅི་རྒྱུ་མཚན་བཤད་ཅེས་དེ་ག་ཉེ་མོ་ནོག་ཟེར་ཏེ་ཧ་ཅང་ཨེ་ནི་ཆགས་ཞེན་ཅོ་དགོས་ཤེས་དང་ག་རིང་མོ་ནོག་མ་མཐུན་མཁན་ནི་ནོག་ཟེར་ཏེ་ཧ་ཅང་སྡང་བ་ཅོ་དགོས་ཤེས་པའི་འོ་ད་དེ་ཙམ་ཞིག་ཅང་ལུས་ཏེ་མི་རུག། ཅོ་རིན་ཅིག་ཅང་མི་རུག། དེ་ཅོ་རིན་མེད་མཁན་ནི་ཁྱེད་རང་རྒྱུ་མཚན་ཅི་ཡོད། ཁྱེད་རང་ས་བུད་ཅི་ཡོད། ཡང་ན་པྲུཕ་ཅི་ཡོད་ཟེར་ན་ཟེར་ཏེ་ནོག། ད་འོ་དེ་དྲི་བ་ཡོང་ངན་པོ་ཅིག་དེ་ཀ་ན་ང་དང་ལན་པོ་ཅི་འདུག་ཟེར་ན། དུས་དེ་རིང་། ཧ་ལེ། འོ་དུས་དེ་རིང་ཟེར་ན་དཔེར་ན་ང་དང་དག་སའི་དུས་ཚོད་པའི་ནང་། མདང་དེ་རིང་གི་དུས་ཚོད་པའི་ནང་། འོ་དཔེར་ན་ད་ལྟ་བའི་ཆ་ལ། འོ་ད་ད་ལྟ་བའི་ཆ་ལའམ་དུས་མདང་དེ་རིང་ཡིན་ནའང་འོ་དེ་རིང་ཐོ་རས་སི་ནང་ང་ཟེར་ཏེ་ནོག། འི་གཅུག་གྲོགས་པོ་ཡང་། འི་གཅུག་གྲོགས་པོ་ཡང་ཟེར་ན་ད་ང་དང་པད་ངའི་མཛའ་བོ་བདེན་པའི་ཁོ་རང་མཛའ་བོ་པད་མ་ན་ང་ཧ་ལེ་མ་ན་སེམས་གཅིག་རྩེ་གཅིག་པད་100%ཡིད་ཆེས་ཅོ་ཉན་ཅེས་སི་ངའི་མཛའ་བོ་ངའི་གྲོགས་པོ་ངའི་ཉེ་མོ། འོ་ཟུག་གྲོགས་པོ་ཡིན་མཁན་ངོ་ནའང་ཟེར་ཏོག། དེ་རིང་ཡང་མེད་ན་དུས་གཅིག་ཡང་མེད་ན་དག་སའི་ཆ་ལ་ཁོ་ཁྱེར་ཏེ་ན་ངའི་མ་ན་བདེན་པའི་ད་ཧ་ལེ་100%ངའི་པད་བློ་གཏད་ཁེལ་ས། སེམས་གཏིང་གི་བརྩེ་བ་དང་བྱམས་པ་དང་སེམས་གཏིང་ན་ཡིད་ཆེས་བློ་ཁེལ་ཅོ་ཉན་སའི་མ་དགྲ་བོ་མ་གྲོགས་པོའམ་ར་མ་མཛའ་བོ་དྲག་པོ་ཁོ་རང་མཛའ་བོ་བདེན་པའི་མཛའ་བོ་ཁོ་རང་པོ་ཡིན་བསམ་མཁན་ནི་འོ་དེ་མཛའ་བོ་ཡང་ཟེར་ཏེ་ནོག། ཡང་ཧ་ལེ་ཚིག་ལེགས་ཉེས་གཅིག་ལ་རྣམ་རྟོག་གིས། སྤེ་ར་ཟེར་ལུགས་ཟེར་སྟངས་ཅིག་ཡང་མིན་ན་སྤེ་ར་མ་མཐུན་ཅིག་ག་འོ་ཟུག་གི་རང་གི་པད་ང་དང་100%བློ་ཁེལ་བློ་གཏད་བཅོལ་སའི་འོ་དེ་འི་གཅུག་གི་གྲོགས་པོ་ཡང་འོ་དེ་འི་གཅུག་གི་བློ་གཏད་ཁེལ་སའི་མཛའ་བོ་ངོ་ནའང་ཟེར་ཏེ་ནོག། འོ་ད་སྤེ་ར་ཟེར་ལུགས་ཟེར་སྟངས་ཅིག་ཡང་མིན་ན་ང་དང་ལ་དྭགས་སི་སྤེ་ར་ན་ཟེར་ན་སྤེ་ར་མ་མཐུན་ཅིག་གི་ག་ཟེར་ཏེ་ནོག། ཧ་ལེ་ང་དང་ནམ་སང་ང་དང་སྤེ་ར་ཅི་ཞིག་བཏང་ན་ཡང་སྤེ་ར་ཚང་མ་ང་དང་ཆ་སྙོམས་ཅིག་མ་ན་ཆ་མེད་ཀྱག། བར་བར་ལ་ང་དང་སྤེ་རའི་ཀ་ན་འོ་དེ་ནས་དམའ་མོ་ཨ་ཆེད་ཀྱག། བར་བར་ལ་མཐོན་པོ་ཨ་ཆེད་ཀྱག། དོན་དག་ག་ཅི་ནོག། དམའ་མོ་ནང་མཐོན་པོ་ཟེར་མཁན་པོ་ཅིག་བར་བར་ལ་ཨ་མི་ཡ་ཐད་ཅ་ཞིག་ཨ་ཆེད་ཀྱག། བར་བར་ལ་ཨ་མི་ཡ་ཧྲོ་ཡོང་ཅ་སེ་ཡང་རྒྱུ་རུ་ཆེད་ཀྱག། བར་བར་ལ་ཨ་མི་ཡ་ཧྲོ་དང་ཐད་ཅ་ཅང་མ་ཆ་བཏང་སྙོམས་ཅིག་ཡང་ན་ཆ་སྙོམས་ཅིག་ག་འདུག་ཉན་ནེད་ཀྱག། སོང་པ་སང་ན་ང་དང་སྤེ་ར་ཟེར་སྟངས་པོ་ཡང་མིན་ན་གཞན་ནང་མཉམ་པོ་སྤེ་ར་བཏང་ཙ་ན་སྤེ་ར་ཚང་མ་ཙོགས་ཤིག་མ་ན་ཆ་མ་ནོག། ང་དང་དཔེར་ན་ཇ་ག་ཅིག་ག་སྤེ་ར་གཅིག་ཟེར་རེད་ན་དེ་སྤེ་ར་ཉན་མཁན་ནི་མི་10ཡོད་ན་དེ་10འི་ནང་མི་10ལ་སོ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 ་ལ་རང་གི་ཁོ་རང་གི་བསམ་བློ་བཏང་སྟངས་ཀྱི་དབང་ང་དང་ཨི་ཀ་ན་ཟེར་ཙ་ན་ད་སྤེ་ར་གཅིག་ཟེར་རེད་ཀྱག་ད། ཨེ་ནི་སྤེ་ར་མ་མཐུན་ལ་འགྱུར་ར་ནོག། མ་མཐུན་ལ་ང་དང་ཟེར་སྟངས་པའི་ཀ་ན་འགྱུར་ར་མེད་ཀྱག། ཨ་མི་ཉན་སྟངས་པའི་ཀ་ན་ཡང་འགྱུར་རེད་ཀྱག་མང་པོ་ཞིག། དཔེར་ན་ང་དང་ལ་དྭགས་སྔོན་ལ་མཐོང་ཡང་ཅིག་དང་ནོག་པ། ཨེ་ནི་གའོ་ཁྱེད་ད་ན་ང་དང་དཔེར་ན་ངེ་ཞང་འོ་ད་བག་སྟོན་ཟླ་གང་ཡང་མི་འཛོམས་ས་ཅིག་དང་སླེབས་ཙ་ན་མི་གཅིག་གི་སྤེ་ར་ཟེར་མཁན་པོ་ཅིག་ཁ་ཅིག་གིས་དེ་སྤེ་ར་ཟེར་ན་དེ་ན་སྤེ་ར་འོ་ཁ་ཅིག་གིས་དེའོ་ཁྱེད་ད་ན་ཡ་དེ་མིས་ང་ཁྱོན་ཅིག་བཏང་སྟེ་ང་ཚིག་ཞིག་བཏང་སྟེ་ཟེར་ཏེ་མེད་ན་ཧེ་བསམ་མཁན་རེ་ཡོང་ཀྱག། ཡང་དེ་མིས་འོ་དེ་མིས་མ་སྤེ་ར་བདེ་མོ་ཟེར་ན་ཧ་ལ་ཁོས་བདེན་པ་ང་དང་བསྟོད་འདུག། ངའི་ཕྲུ་གུ་ལ་བསྟོད་འདུག། ང་དང་རྒྱལ་ལ་འདུག་ཟེར་ཨི་ཟུག་ཡང་ཟེར་ཡིན་ནག་བསམ་མཁན་ཅིག་ཡང་ཁོ་ཡོང་བ་ཀྱག། དེ་སྤེ་རའི་ཀ་ན་ཁོང་ཁོ་རང་ཡང་གོ་བ་ནན་བཏང་པོ་བཞག་སྟེ། ཡང་རིགས་གཅིག་གིས་ནི་འདི་སྤེ་ར་ཁྱེད་དེ་ནང་ཡ་ད་ཁོས་ག་ནང་འདི་སྤེ་ར་ཇུས་ངན་ཅིག་ལྡིངས་ཏེ་ཟེར་ཏེ་ཡིན་ཐིག་འདུག་བསམ་མཁན་རེ་ཡང་ཡོང་བ་ཀྱག། དོན་དག་ག་སྤེ་ར་ཟེར་མཁན་པོ་མི་གཅིག་ཡིན་ན་ཡང་ཉན་མཁན་ནི་མི་ཁོ་རང་བསམ་བློ་བཏང་སྟངས་ཀྱི་དབང་གིས་སྤེ་ར་གོ་ཙ་ན་མི་འདྲ་བ་མི་འདྲ་བ་མི་འདྲ་བ་གོ་སྟེ་ཡོང་བ་ཀྱག། གོ་བ་ལེན་སྟངས་པོ་བཞག་སྟེ། སོང་པ་སང་ན་ཨེ་ནི་ང་དང་སྔར་གྱི་འོ་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་ངོ་ནི་ཅི་གསུངས་ཏེ་ཡོད་དེ་ནོག་ཟེར་ན། གཅིག་པུ་འདུག་ན་སེམས་ལ་རྟོག། མང་པོ་ནང་དུ་ངག་ལ་རྟོག་གསུངས་ཏེ་ནོག། འོ་དེ་ཅི་གསུངས་ཏེ་ནོག་ཟེར་ན་རང་གཅིག་པོ་འདུག་ཙ་ན་རང་གི་སེམས་ལ་བརྟག་དཔྱད་ཅོ་ཅིག་འདུག། སེམས་ནང་ལ་ཡང་མི་འཁོར་དགུ་འཁོར་དྲུག་གསུམ་18 འཁོར་རིན་ཅིག་མ་འདུག་ཟེར་ཏེ་ནོག། ཡིན་ན་ཡིན་ནོག་ལེ། ང་དང་གཅིག་པོ་ཡོད་ཙ་ན། ཡང་མེད་ན་ང་དང་གཅིག་པོ་མ་ཎི་ཅིག་གཏོང་གཏོང་ནིན་ཅིག་ཁ་འདོན་དགེ་སྦྱོར་སྐྱོར་རིན་ཅིག་མཚམས་དང་ཐུན་བཏང་ཡིན་འདུག་ཙ་ན། ང་དེའི་སེམས་པའི་ནང་ཡང་མི་འཁོར་དགུ་འཁོར་དྲུག་གསུམ་18 འཁོར་རིན་ཅིག་འདུག་ཡོད་ཀྱག་ལེ། ཡང་སེམས་པོས་མི་དྲན་དགུ་དྲན་དྲན་ནིན་ཅིག་འདུག་ཡོད་ཀྱག་ལེ། སོང་པ་སང་ན་རང་གཅིག་པོ་འདུག་ཙ་ན་སེམས་ལ་བརྟག་དཔྱད་བཅོས་ཏེ་སེམས་པོ་འོ་དེ་ནས་གང་བྱུང་མང་བྱུང་ང་མ་བཏང་། སེམས་པོ་འོ་བཟང་པོའི་ཕྱོགས་ལ་བཀོལ། དགེ་བའི་ཕྱོགས་ལ་བཀོལ། ཨེ་ནི་དེ་ག་ན་ཁྱེད་རང་ང་ ཚོགས་བསོད་ནམས་བསགས་ཉན་ན་ནོག་གསུངས་ཏེ་ནོག། དོན་དག་ཅི་གསུངས་ཏེ་ནོག། རང་གཅིག་པོ་འདུག་ཙ་ན་རང་གི་སེམས་ལ་བརྟག་དཔྱད་བཅོ་ཅིག། རང་གི་སེམས་པོ་རྒྱ་ཡན་ལ་ཆ་མ་བཅུག་གསུངས་ཏེ་ནོག། ད་མང་པོའི་ནང་དུ་ངག་ལ་གཏོགས་ཟེར་པོ་ཅིག། ག་ང་དང་མི་གཞན་ནང་མཉམ་པོ་སྤེ་ར་བཏང་ཙ་ན། ག་ང་དང་མི་གཞན་ནང་མཉམ་པོ་ཡོད་ཙ་ན། མི་མང་པོ་འཛོམས་ས་ཡོད་ཙ་ན། འོ་དེ་ཙ་ན་རང་སྤེ་ར་ཟེར་ཙ་ན་ལྟས་ཏེ་བསམས་ཏེ་ཟེར། ཧ་ལེ། ཆ་ལ་ལ་ཆོ་ལེ་ལེ་མང་པོ་ཟེར་རིན་ཅིག་མ་འདུག། ཅི་ཡ་ཟེར་ན་ང་དང་སྤེ་ར་ཟེར་སྟངས་པའི་ཀ་མི་གཞན་ལ་ཕོག་ཐུག་ཆ་ནོག་གསུངས་ཏེ་ནོག། མི་གཞན་ལ་དེ་ནས་ག་གནོད་པ་དང་འཚེ་བའི་རྒྱུ་རུའང་ཆ་སྲིད་ད་ནོག་གསུངས་ཏེ་ནོག། ཁ་འདུག་མ་ཚུགས་ས་མི་མང་པོ་ཡོད་སའི་ཀ་སྤེ་ར་མང་པོ་ཟེར་ཁྱོང་ན་དོན་དག་མེད་པ་དགྲ་ཁྱོང་ང་ནོག་གསུངས་ཏེ་ནོག། དོན་དག་མེད་པ་གཞན་ལ་ཕོག་ཐུག་མང་པོ་ཆ་ནོག། སོང་པ་སང་ན་མི་མང་པོ་ཡོད་སའི་ཀ་རང་གི་ཁ་ན་སྤེ་ར་ཅི་བུད་འདུག། འོ་དོ་ལྟས་ཏེ་བསམ་སྟེ་མ་གཏོགས་མ་ཟེར། དོན་མེད་ལ་མ་ཕུད། མང་པོ་ནང་དུ་ངག་ལ་གཏོགས་ཟེར་ན་མི་མང་པོ་ཡོད་ཙ་ན་རང་གི་ཁ་ལ་བདག་པོ་བརྒྱབ་སྟེ་ཁ་ལ་བརྟག་དཔྱད་བཅོ་ཅིག། ཁ་ན་སྤེ་ར་ཅི་བུང་འདུག། ཅི་བིང་འདུག། འོ་དོ་བརྟག་དཔྱད་བཅོ་ཅིག་འདུག་ཟེར་ཏེ་ནོག། སོང་པ་སང་ན་འོ་དེ་གསུངས་ཏེ་ནོག། ད་ཧ་ལེ་མང་པོའི་ནང་དུ་ངག་ལ། ད་དག་ས་འདི་ན་ཅི་གསུངས་ཏེ་འདུག་ཟེར་ན། ཚིག་ལེགས་ཉེས་གཅིག་ལ་རྣམ་རྟོག་གིས་གསུངས་ཏེ་འདུག། མི་སོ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 ་ལ་སྣང་བ་རྣམ་རྟོག་མི་འདྲ་མི་འདྲ་ཡོད་པ་སང་ན་ང་དང་ཚིག་སྨམ་དོན་གཅིག་གིས་མི་ལ་ཁོ་རང་ཁོ་རང་སྒྲོ་བཏགས་ཏེ། ཁོ་རང་ཁོ་རང་ཡང་བསམ་བློ་བཏང་ཕྱོགས་ཁོ་ཁོ་རང་གནས་སྟངས་པོ་བཞག་སྟེ་ཨེ་ནི་ང་དང་སྤེ་ར་ཁྱེར་ཏེ་ན་ཁོ་ཕོག་ཐུག་ལ་ཆ་ཆས་ཡང་མེད་ན་ཐད་པོ་ཡོང་ཆས་སི་རྒྱུ་རུ་ཆ་ཆས། དོན་དག་སྤེ་ར་ཟེར་མཁན་པོ་བཞག་སྟེ་འོ་དེ་ནི་ཁོ་ཕོག་ཐུག་སོང་སྟེ། ཁ་ཅིག་མ་མཐུན་མཁན་ཡོད་ན་མ་འཆམས་མཁན་ཡོད་ན་མཐུན་པོ་འགྱུར་ཆས་སི་ཡང་རྒྱུ་རུ་ཆེད་ཀྱག། ཁ་ཅིག་མཐུན་པོ་ཡོད་མཁན་ཀུན་མ་མཐུན་མཁན་ཡང་རྒྱུ་རུ་ཆེད་པ་སང་ན་ཚིག་ལེགས་ཉེས་གཅིག་ལ་ཚིག་ང་དང་ཁ་ན་བུད་མཁན་ནི་སྤེ་ར་ལེགས་པོ་ཟེར་ན་རྒྱལ་ལ། ཉེས་པ་ཟེར་ན་སྤེ་ར་བཙོག་པོ། སྤེ་ར་བཟང་ངན་ཅིག་གི་ཀ་ན་ཟེར་ཏེ་ནོག། ཁོ་རང་གི་རྣམ་རྟོག་གི་དབང་གིས་དེ་སྤེ་ར་ལ་སྒྲོ་བཏགས་ཏེ་དེ་སྤེ་ར་ལ་ཁོ་རང་ཁོ་རང་བཅོས་ཏེ། དེ་རིང་དགྲ་བོ་ཡིན་མཁན་པོ་ཐོ་རས་ཨེ་ནི་མཛའ་བོའང་འགྱུར་སྲིད་ད་ནོག། དེ་རིང་མཛའ་བོ་ཡིན་མཁན་པོ་ཐོ་རས་དགྲ་རུ་ཡང་འགྱུར་སྲིད་ད་ནོག། དགྲ་དྭངས་མའི་དགྲ་རུ། དགྲ་ཚང་མ་སང་ཁོའི་དགྲ་བདེན་པའི་གཏིང་ནག་སེ་དགྲ་རུའང་འགྱུར་སྲིད་ད་ནོག། ད་དེའི་འགྱུར་མཁན་པོ་ང་དང་ཚང་མ་མཐོང་ཡིན་ཅིག་ད་ནོག་ལེ། དཔེར་ན་ན་ནིང་ཧ་ལེ་ད་ཞག་མ་རེ་གཉིས་ཀྱི་སི་ནང་འགྱུར་ར་ན་འགྱུར་ར་མེད་ནང་། ན་ནིང་ཁོང་གཉིས་ཀ་མ་མཛའ་བོ་ཉེ་མོ་དྲག་པོ་ཡོད་པིན། དུས་ཅིག་ཁོང་ནི་ཆ་དེ་མི་ནུག། གཅིག་ནང་གཅིག་གི་སྤེ་ར་ཁོ་རང་བཏང་མི་ནུག་ཟེར་མཁན་པོ་ང་དང་ཚང་མ་མཐོང་ཡིན་ཅིག་ད་ནོག་ལེ། དུས་ཅིག་ཁོང་གཉིས་ཀ་མ་མ་མཐུན་མཁན་མ་གོ་མ་འཆམས་མཁན་བ་གཅིག་ནང་གཅིག་གི་སྤད་མ་ན་ས་དེ་སྟུབ་ཡིན་ཟེར་མཁན་ནི་མི་ངུ་ནང་ཡང་ནང་མོ་དེ་ཟེག་ཚུགས་པ། ཡང་མེད་ན་ཟླ་བ་ཟླ་སྟིང་མའི་ཨི་ཟེག་ཚུགས་པ། ཁོང་གཉིས་ཀ་ནི་མདང་དེ་རིང་མི་འདྲ་ཅག་མཛའ་བོ་ཉེ་མོ་གྱུར་ཏེ་མ་ན་ཟ་གཅིག་འཐུང་གཅིག་འོ་ཟུག་གྱུར་ཏེ་འདུག་ཟེར་མཁན་ན་ང་དང་ཡོང་ང་ནོག་ལེ། ཁོ་དེ་ཡོང་ཅེས་པོ་ཁྱེར་ཏེ་ན་ཁོ་འཇིག་རྟེན་གྱི་ཆོས་ཉིད་ཡིན་ཀྱག། ཅི་ཡ་ཟེར་ན་ང་དང་དེ་དགྲ་བོ་ཡིན། ཉེ་མོ་ཡིན། བཙོག་པོ་ཡིན་ཟེར་མཁན་ཚང་མ་སྤེ་ར་མ་མཐུན་སྤྱོད་ལུགས་སྤྱོད་སྟངས་མ་མཐུན་རེ་ག་འགྱུར་རེད་པ་སང་ན་ཨེ་ནི་སྤྱོད་ལུགས་སྤྱོད་སྟངས་པོ་བཞག་སྟངས་ཙོགས་ཤིག་ང་དང་ཡོང་བ་མེད་ཀྱག་ལེ། བར་བར་ལ་ང་དང་སྤྱོད་ལུགས་སྤྱོད་སྟངས་པོ་ཨ་མི་ཐད་པོ་ཆ་ཆ་ཞིག་འགྱུར་རུ་ཆེད་ཀྱག། བར་བར་ལ་ང་དང་སྤྱོད་ལུགས་སྤྱོད་སྟངས་པོ་ཨ་མི་ཧྲོ་ཁོང་ཁྲོ་ལངས་ཆ་སེ་ཡང་འགྱུར་རུ་ཆེད་ཀྱག། དེར་འགྱུར་རུ་ཆ་མཁན་པོའམ་དེ་ཆ་མཁན་པོ་ང་དང་ཚང་མ་མཐོང་ཅིག་དང་ཡིན་ནོག་པ། དཔེར་ན་ང་དང་གྲོང་པ་གཅིག་ཡིན་ན་གཟིགས་སང་། བར་བར་ལ་ཁོ་རང་ཨ་བ་ན་ཨ་མ་ཟེར་ན་ཡང་འདྲ། མནའ་མ་མག་པ་ཟེར་ན་ཡང་འདྲ། བུ་ཚ་ན་མནའ་མ་ཟེར་ན་ཡང་འདྲ། སུ་དང་སུ་ཞིག་ཡིན་ན་ཡང་བར་བར་ལ་ཁོང་མི་འདྲ་ཅག་མཐུན་པོ་ཐད་པོ་དགའ་མོ་མ་ན་མ་ན། ད་གཅིག་ནང་གཅིག་གིས་དེ་ནས་མ་ན་སྟེགས་ཨན་ཅིག་གཅིག་ནང་གཅིག་གིས་དེ་ནས་བསྟོད་བསྔགས་བཏང་ཨན་ཅིག་འདུག་ག་འདྲ་ཡོང་འདུག་ཨ་ལ། ཡང་བར་བར་ལ་དེ་ན་དང་དེ་བསྟོད་བསྔགས་བཏང་ཅིག་གཅིག་ནང་གཅིག་གི་ཐད་དེན་ཅིག་གཅིག་ནང་གཅིག་ག་བརྩེ་བ་ཡོད་དེན་ཅིག་བྱམས་སྐྱོང་ཡོད་དེན་ཅིག་ཡང་ཐོ་རས་ཟླ་སྟིང་མེག་ལོ་སྟིང་མེག་ཚུགས་པ་ཡང་ཁོང་མ་མཐུན་མཁན་མ་འཆམས་མཁན་གྱུར་ཏེ་སྤེ་ར་མ་བཏང་ང་མཇིང་པ་ཕི་ལོག་ག་བཏང་སྟེ་གཅིག་ནང་གཅིག་ག་ཨ་ན་མཐོང་ཙ་ན་ལ་འདྲེ་ཡོང་མཁན་ཙོགས་མཐོང་འདུག་ཨ་ལེ། ད་དེ་ང་དང་མིའི་མི་ཚེ་ནང་ང་དང་མཐོང་ཅིག་ཡིན་པ་སང་ན། དག་ས་ཡིན་ན་ཅི་གསུངས་ཏེ་ནོག་ཟེར་ན། ཚིག་ལེགས་ཉེས་གཅིག་ལ་རྣམ་རྟོག་གིས་སྒྲོ་བཏགས་ན་སང་ཉིན། ཧ་ལེ་སྒྲོ་བཏགས་ན་སང་ཉིན་སྡང་མའི་དགྲ། ད་ཚིག་སྤེ་ར་ཟེར་ལུགས་ཟེར་སྟངས་ཅིག་སྤྱོད་ལུགས་སྤྱོད་སྟངས་ཉུང་ཅིག་ག་ན་རྨ་དོན་ཅིག་ག་ན་ཨེ་ནི་དེ་རིང་མཛའ་བ་ཁོ་རང་སེམས་ཧ་ལེ་ང་དང་ཡིད་ལྟ་སྤྱོད་སའི་མཛའ་བོ་ཡང་ཐོ་རས་དགྲ་སྡང་མར་གྱུར་འདུག། དེ་རིང་དགྲ་དང་མ་ཡིན་ཟེར་མཁན་ངོ་ནང་ཡང་ཐོ་རས་ཡང་མེད་ན་ནང་མོ་ཟླ་སྟིང་མ་ཙོགས་ཤིག་ག་ཡང་ཨི་ཅུག་གི་ཡང་ཁོ་རང་གི་མཛའ་བོ་ངོ་ཤེས་ལ་འགྱུར་འདུག། ད་འོ་དེ་ངོ་མཐོང་ཨན་པོ་ཅིག་ཟེར་ཏེ་ནོག། འོ་ད་འདི་མཐའ་གཅིག་ཏུ་ངའི་ཉེ་མོ་ཡིན་ནོག། ཧ་ཅང་ཆགས་ཞེན་བཅོ་ས་ཡིན་ནོག། འདི་མཐའ་གཅིག་ཏུ་ཁྱེད་རང་གི་དགྲ་བོ་ཡིན་ནོག། ཧ་ཅང་སྡང་བ་བཅོ་ས་ཡིན་ནོག་ཟེར་མཁན་པོ་ཅང་འདི་བ་སྙིང་པོ་ཞིག་དེ་དོན་དག་ཅན་ཅིག་ཅང་ལུས་ས་མི་ནུག། མ་ལུས་མཁན་པོ་ང་ཏང་འོ་སྤེ་ར་ཟེར་ལུགས་ཟེར་སྟངས་ཅིག་བཅོ་ལུགས་བཅོ་སྟངས་མ་མཐུན་ཅིག་ག་ན་ཨེ་ནི་དགྲ་བོ་ཡང་འོ་ག་མཛའ་བོ་གྱུར་འདུག། མཛའ་བོ་ཡང་དགྲ་བོར་གྱུར་འདུག། མཐུན་མཁན་ནང་མ་མཐུན་པ་གྱུར་འདུག། མ་མཐུན་མཁན་ནང་མཐུན་པར་གྱུར་འདུག། འོ་དེ་ན་བློ་གཏད་བཅོལ་སའི་ཡིད་ཆེས་སའི་མི་ངོ་ན་རྩ་བ་ཉིད་ན་ཡིད་ཆེས་མེད་སའི་མི་རུ་གྱུར་འདུག། རྩ་བ་ཉིད་ན་ཡིད་ཆེས་མེད་སའི་མི་ངོ་ན་ཡང་ཡིད་ཆེས་ཡོད་སའི་མི་རུ་གྱུར་འདུག། སོང་པ་སང་ན་འོ་ད་དེ་ཚང་མ་ཅི་ཡིན་ཀྱག། ང་ཏང་རང་ནང་རང་འཁོར་བ་པ་ཡིན་པའི་རང་རྟགས་ཤིག་ང་ཏང་སྟན་ནི་ཅིག་ཡོངས་ཏེ་ནོག། འོ་ང་ཏང་རང་ནང་རང་འོ་དེ་ནི་ག་བསམ་བློ་བརྟན་གཞི་ཅན་མེད་མཁན། འོ་དེ་ནི་ག་སེམས་ལ་ཆགས་སྡང་ཡོད་མཁན་ནི་མི་ཡིན་པའི་འོ་ད་ང་ཏང་པྲུཕ་ཟེར་ནང་མི་ཡིན་པའི་རྒྱུ་མཚན་པོ་ང་ཏང་རང་ནང་ང་ཏང་རང་ཕིང་ཅིག་ཁྱོངས་ཏེ་ཡོད་དེ་ནོག། ད་སོང་པ་སང་ན་འོ་ང་ཏང་ཚང་མ་ད་འདི་ག་ན་བསླབ་བྱའོ་ང་ཏང་ཅི་དགོས་ཏེ་ནོག་ཟེར་ན་ང་ཏང་ལག་ལེན་སོ་བདུན་མའི་ནང་གསུངས་ཏེ་ཡོད་ད་ལེ། གཉེན་གྱི་ཕྱོགས་ལ་འདོད་ཆགས་ཆུ་ལྟར་གཡོ། དགྲ་ཡི་ཕྱོགས་ལ་ཞེ་སྡང་མེ་ལྟར་འབར། འོ་དོ་འགྲིག་མ་ནོག་གསུངས་ཏེ་ནོག། རང་ལ་འོ་དེ་རིང་ཐད་པོ་ཡོད་ས་ཟླ་བ་ལོ་འདི་ལ་ང་ཏང་དགའ་མོ་གྲོགས་པོ་མཛའ་བོ་ངོ་ཤེས་ཡིན་ས་ངོ་ལ་མང་སྟེ་མང་སྟེ་ཆགས་ཞེན་མ་བཅོ་ཟེར་ཏེ་ནོག། ཅི་ཡ་ཟེར་ན་ནང་མོ་ཚུགས་པ་ཁོ་ང་ཏང་དགྲ་བོ་འགྱུར་སྲིད་ཅེས་ཡིན་ནོག་ཟེར་ཏེ་ནོག། འོ་དུས་གཅིག་ང་ཏང་དགྲ་བོ་མ་བཙོག་པོ་ཟེར་མཁན་ངོ་ན་ཁོའང་དག་ས་ང་ཏང་མང་སྟེ་སྡང་བ་མ་བཅོ། མང་སྟེ་གནོད་པ་དང་འཚེ་བ་མ་བཅོ། ཁོ་སེམས་ནག་དང་གཏིང་ངན་གཏིང་ནག་མ་བཅོ། ཅི་ཡ་ཟེར་ན་ནང་མོ་ཚུགས་པ་ཁོའང་ང་ཏང་མཛའ་བོ་ཡང་མེད་ན་འགྱུར་སྲིད་ཅེས་ཡིན་ནོག། ད་དེ་འགྱུར་མཁན་པོ་ཨེ་ནི་ང་ཏང་ཚང་མ་མཐོང་ཅིག་དང་ཡོང་འདུག་བ་ལེ། འོ་ད་སྤེ་ར་ཟེར་ལུགས་ཟེར་སྟངས་བཅོ་ལུགས་བཅོ་སྟངས་ཡི་ཀ་འོ་ད་ང་ཏང་གྲོང་པ་ཁྱིམ་མཚེས་ཀུན་ལ་ལྟོས་སང་། འོ་ད་བཅོ་ལུགས་བཅོ་སྟངས་དང་ཡ་དེ་ང་ཏང་ག་སྤེ་ར་ཟེར་ལུགས་ཟེར་སྟངས་ཡི་ཀ་ན་ཨེ་ནི་དུས་གཅིག་འོ་ཁོ་དེ་ང་ཏང་ཁྱིམ་ཡུལ་བཅུ་ཚོ་བཅུ་ཚེ་ན་ང་ཏང་ཧ་གོ་ར་བ་ལེ། འོ་ཁོང་གཉིས་ཀ་ནི་མདང་དེ་རིང་མཐུན་ན་མེད་དེ། གཅིག་ནང་གཅིག་འཇིང་པ་ཕི་ལོག་ག་བཏང་སྟེ་འགྲུལ་ལེ། སྤེ་ར་ཁོ་རང་བཏང་མེད། མིག་ལོག་ལྟ་རུག་དོ་བ་སང་ནི་འོ་ཞག་ཞིག་ནི་དེ་ངུན་འཛིང་སྟངས་གོང་སྟངས་བཏང་སྟེ་མི་ཟེར་དགུ་ཟེར་ཟེར་འདུག་ཟེར་ཅིག་ཨེ་ནི་ང་ཏང་སྤེ་ར་ཚོར་འདུག་ག་ལེ། ཡང་ནང་མོ་དེ་ཟེར་ག་ཡང་དེ་ན་ངོ་དེ་ན་སྣ་སྤི་ཀ་དེ་ན་བཅུ་ཚེ་ན་ང་ཏང་ལྟས་ཏེ་ཁྱོང་ཙ་ན་ཡང་ཁོང་ནི་མི་འདྲ་ཅེས་ཅེས་ཏེ་ཡང་གཅིག་ནང་གཅིག་གི་ཨ་ན་ཟ་ཅེས་འཐུང་ཅེས་ཡང་མང་ཉུང་རེ་ཡོད་ན་བོས་ཏེ་ཁ་ཐོག་ན་བོས་ཏེ་ནང་ཡང་གཅིག་ཟིན་ཅིག་ཡང་མི་འདྲ་ཅེས་ངེ་མོ་ཡང་སྙིང་གཏམ་ཡོད་ཟོག་བཤད་དེ་འདུག་ཏུ་བ་ལེ། བར་བར་ལ་འོ་དེ་ཀ་ན་ང་ཏང་མཐུན་ཙ་ན་ཡོད་ཀ་ནི་སྤེ་ར་ཚང་མ་སིང་བཀྲོལ་ཏེ་བཤད་དང་པོ་ཅིག་ཐོ་རས་མ་མཐུན་པ་ཆ་ཙ་ན་ད་ཁོས་ཟིང་བ་ང་ཏང་དམ་ཀི་བཏང་ནོག་ལེ། འོ་ན་ནིང་ཁྱེད་རང་ཁོ་ཨི་ཟུག་གི་མ་འབར་པིན་ན། འོ་ད་ཁྱེད་རང་བདེ་མོ་འདུག་ན་འདུག་དེ་མ་འདུག་ན་ངས་ཁོ་ལ་བཤད་དིན། ན་ནིང་ང་ཏང་གཉིས་ཀ་ཁྱེད་རང་ནང་ཁྱེད་རང་ཁྱེད་ཞེ་ཁང་པ་སྤེ་ར་བཏང་ཙ་ན་ཁོས་ཁྱེད་རང་ཁོ་ཅི་ཟེར་པིན། ཨི་ཟུག་སྤེ་ར་བཙོག་པོ་བཙོག་པོ་ཟེར་པིན་ན། འོ་ད་ངས་ཁོ་ཁྱེད་རང་ཨི་ཟུག་ཟེར་འདུག་ཟེར་ཏེ་བཤད་དེ་ཙན་ཅིག་ཡང་ཨི་ངོ་ཨར་དམ་ཀི་བཏང་སྟེ་ཁྱོང་འདུག་ཨ། འོ་སོང་པ་སང་ན་བདེན་པའི་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་དང་བླ་མ་དགེ་བའི་བཤེས་གཉེན་རྣམས་ཀྱིས་ང་ཏང་ཨི་ཙམ་བསླབ་བྱ་བསྟན་ཅེས་པོ་ཧ་ཅང་བཀའ་དྲིན་ཆེན་མོ་ཡིན་ཀྱག་ད་ལེ། དེ་མེད་ན་འོ་ང་ཏང་ཙོགས་རེ་ད་མ་ཤེས་རྨོངས་པའི་དབང་གིས་འོ་ཟུག་ཅན་ཅིག་ཆད་པ་སང་ན་ཨེ་ནི་བར་བར་ལ་ད་རང་ང་ཏང་མི་ཚེ་ནང་ཙམ་ཞིག་ང་ཏང་གཏམ་ངན་ཁྱོང་འདུག། ཙམ་ཞིག་ང་ཏང་ཁྲེལ་བ་བསྟན་འདུག། ཙམ་ཞིག་ང་ཏང་ཟེར་རྒྱུ་ཕོག་འདུག། འོ་དེ་ཚང་མ་ཅི་ན་ཡོངས་ཏེ་ནོག་ག་ན་ཡོངས་ཏེ་ནོག་ཟེར་ན་པོ་ཅིག་ང་ཏང་རང་གི་སྤྱོད་ལུགས་སྤྱོད་སྟངས་པོ་མ་ཤེས། ང་ཏང་ཨི་ཟུག་བསླབ་བྱ་དང་ཨི་ཟུག་ལམ་སྟོན་མཛད་མཁན་ནི་བླ་མ་དགེ་བའི་བཤེས་གཉེན་ན་མ་འཕྲད་པ་སང་ན་སྔ་ལོགས་སི་དེ་ཚང་མ་ང་ཏང་བཟང་ངན་ཡིན་མཁན་པོ་ཤེས་ཏེ་ཡོད་པས་ན་ང་ཏང་རང་ནང་རང་ཡ་ཀ་བཟང་པོའི་ལམ་ན་འགྲུལ་ཅེས་དང་ངན་པའི་ལམ་པོ་སྤང་ཅེས་སི་ཐབས་ལ་བརྩོན་ན་ལ་ང་ཏང་ཚང་མ་ཐད་མཁན་རྐྱང་ཡིན་ནོག་ལེ། རང་གནས་བདེ་མོ་ཞིག་དང་རང་བདེ་བ་དང་སྐྱིད་པའི་གནས་ཤིག་ག་ཁྱེར་ཉིན་འགྲོ་མཁན་ཅིག་ཡོད་ཀྱག་མ་གཏོགས་རང་མ་བདེ་བ་དང་སྡུག་བསྔལ་གྱི་གནས་ལ་ཁྲིད་ཉིན་འགྲོ་མཁན་ང་ཏང་སུའང་མེད་ཀྱག་ལེ། ཡིན་ནས་ཀྱང་ང་ཏང་སྤྱོད་ལུགས་སྤྱོད་སྟངས་པོ་མ་ཤེས། ཧ་ལེ་ཟེར་ལུགས་ཟེར་སྟངས་པོ་མ་ཤེས། འོ་ད་དེའོ་ཡིན་པ་སང་ན་ཨེ་ནི་བདེན་པའི་སྔར་གྱི་འོ་ད་དཔེར་ན་བདེན་པའི་ང་ཏང་སངས་རྒྱས་བཅོམ་ལྡན་འདས་གཙོས་པའི་ རྒྱ་གར་གྱི་པཎྜི་ཏ་དང་ལོ་ཙཱ་བ་དང་མཁས་པའི་དབང་པོ་རྣམས། དེ་ན་ཙོགས་ལ་ང་ཏང་བོད་ཀྱི་བླ་མ་ད་སྐྱེས་བུ་དམ་པ་བསམ་གྱིས་མི་ཁྱབ་པ་མང་པོ། དེ་ན་ཙོགས་ལ་ང་ཏང་ལ་དྭགས་སི་ལྗོངས་ལ་ཡིན་ན་ཡང་། དཔེར་ན་མདང་དེ་རིང་གི་དུས་ཚོད་ལ་ད་རྒྱལ་བ་ཐམས་ཅད་མཁྱེན་པ་ང་ཏང་ལོ་ནང་ལ་དྭགས་ལ་སྐྱོད་དེན་ཅིག་ང་ཏང་བཀའ་ཆོས་བཀའ་དབང་སལ་ལེན་ཅིག་བསླབ་བྱ་ཁ་ལོ་ཅི་ཆོག་ང་ཏང་ཁ་ཏ་ལམ་སྟོན་སལ་ལེན་ཅིག་ཨི་ཟུག་བརྩེ་བས་བསྐྱངས་ཡིན་ཅིག་ད་དེ་ཚང་མ་ཁྱེར་ཏེ་ན་ང་ཏང་བསོད་བདེ་བསོད་ནམས་ཡིན་ནོག། དེ་བསླབ་བྱ་ཚང་མ་ད་ང་ཏང་མི་རིགས་གཅིག་ནི་སྡིག་པའི་དབང་དུ་སོང་སྟེ་ཡང་དེ་ཙ་ན་ཡང་དཔེར་ན་རྒྱལ་བ་ཐམས་ཅད་མཁྱེན་པ་ལ་དྭགས་ལ་སྐྱོད་ན་ལོ་གཅིག་གི་ནང་དཔེར་ན་མདང་དེ་རིང་གི་དུས་ཚོད་ལ་སྐྱོད་དེ་ཡར་སྐྱེ་རིང་ཅིག་ག་སྐྱོད་དེ་ཞག་མ་གསུམ་ཞིག་མ་གཏོགས་བཀའ་དབང་བཀའ་ཆོས་སལ་ལ་མ་ནོག་ལེ། ད་ཡང་ང་ཏང་མི་རིགས་གཅིག་ག་དེ་དུས་ཚོད་པ་ང་ཏང་ཕིང་ཉན་ན་མི་ནུག་ལེ་ད། ལོ་གཅིག་གི་ནང་ཞག་མ་365་ཡི་ནང་ཞག་མ་གསུམ་མི་དུས་ཚོད་པོ་འཕགས་པ་སྤྱན་རས་གཟིགས་དངོས་སུ་སྐྱོད་དེ་ཨི་ཟུག་བྱིན་རླབས་ཟབ་མོ་སལ་ལེན་ཅིག་དེ་དུས་ཚོད་པོ་ཡང་ང་ཏང་ཕིང་མ་ན་ང་ཏང་མི་རིགས་གཅིག་ང་ནི་བི་ཟི་ཡིན་ནེ། ང་ནི་ལས་མང་པོ་ཡོད་དེ། ང་ཞེ་ནི་ཁ་ལེན་བཏང་མ་ཚར་ཅིག་ཅིག་ཡོད་ཟེར་ཅིག་མིང་མི་འདྲ་མི་འདྲ་བཏགས་ཡིན་ཅིག་ང་ཏང་ཚང་མ་འོ་ཟུག་གོ་སྐབས་པོ་ལེན་ཉན་ན་མི་ནུག་ལེ། སོང་པ་སང་ན་ད་རང་ནང་རང་བརྟག་དཔྱད་བཅོས་ཏེ་རང་ནང་རང་བསམ་བློ་བཏང་སྟེ་རང་ནང་རང་བརྩེ་བ་ཡོད་ན། ང་ཏང་ཡིན་མི་ཚེ་དོན་དང་ལྡན་པ་ཞིག་ཡོང་ཅེས་སི་ཐབས་ལ་བརྩོན་དགོས་ཤེས་པོ་ཅི་ནོག་ཟེར་ན། ད་བདེན་པའི་ཧ་ལས་ང་ཏང་བདེ་བ་འདོད་མཁན་སྡུག་བསྔལ་མི་འདོད་མཁན་ནི་མི་ཞིག་ཡིན་པ་སང་ན། རང་ང་བདེ་བ་འདོད་ད་ལ་བདེ་བ་ཡོང་ཅེས་སི་རྒྱུ་བོ་སྒྲུབ་ལུགས་སྒྲུབ་སྟངས་པོ་ཤེས་དགོས་ཏེ་ནོག་ལེ། སྡུག་བསྔལ་མ་འདོད་ན་སྡུག་བསྔལ་སྤང་ཅེས་སི་རྒྱུ་ཚང་མ་ཤེས་ཏེ་དེ་རྒྱུ་ངོ་འཕྲོད་པའི་སྒོ་ན་ང་ཏང་སྤང་དགོས་ཏེ་ནོག་ལེ། ད་ང་ཏང་མང་པོ་ཞིག་རྨོངས་པའི་དབང་གིས་ད་དེ་ན་ཡང་བདེན་པའི་ང་ཏང་ཡུལ་ཡུལ་ཡུལ་ན་ད་སྡིག་པ་རིགས་ཧ་ལས་གྲོང་པ་ཁ་ཅིག་ཡིན་ན་ད་ཨ་ཞང་ལེ་ཡིན་ན་འདྲ་ཨ་ནེ་ལེ་ཡིན་ན་འདྲ་ང་ཏང་ཨ་ཅོ་ཨ་ཅེ་ལེ་སུ་ཡིན་ན་མང་པོ་ཞིག་ནི་བདེན་པའི་ད་སེམས་པ་སྐྱོ་ཅེས་སི་གནས་ཚུལ་ཅིག་དེ་ནི་ཆང་མང་པོ་འཐུང་ཡིན་ཅིག་རམ་མང་པོ་འཐུང་ཡིན་ཅིག་ཨ་རག་མང་པོ་འཐུང་ཡིན་ཅིག་ད་རང་ཡིན་ཐ་ན་བཟུང་སྟེ་ཁོ་རང་རང་ནང་རང་དེ་ནི་རྐང་པའི་ཀ་བདེ་མོ་བཅོས་ཏེ་འགྲུལ་མི་ཡན་ཅེས་ཡུ་རེ་ནང་འགྱེལ་ཏེ་འདུག་ཅེས། ནང་ཡོངས་ཏེ་ད་དེ་ནི་ཨ་མ་ནང་ཕྲུ་གུ་ལ་འཛིང་མོ་བཏང་ཅེས། ད་ཨི་ཟུག་བདེན་པའི་ད་མ་སྡིག་པ་ནོག་ད་ལེ་བདེན་པའི་སྡིག་པ་ནོག། ད་ང་ཏང་བསམ་བློ་བཏང་ན་བདེན་པའི་ད་ཁ་འདོན་དགེ་སྦྱོར་ཅོ་ཅེས་དང་ནང་ཐོ་རས་སི་འཆར་གཞི་སྒྲིག་ཅེས་ནང་ཅི་ཅོ་འདི་ཟུག་ཅོ་ཅེས་ད་ཨ་ཟེ་ག་བོར་ད་ཁོ་རང་རང་ནང་རང་ད་རུང་ཡ་ཏོ་ཅོས་ཏེ་ཁོ་གཉིད་ལོག་ག་ལ་ཁྱེར་དགོས་ཤེས། ཁོ་ལང་དགོས་ཤེས། ཁོ་སྔས་མགོའི་ཀ་ཟན་ཁར་ཇི་བཏང་དགོས་ཤེས། ད་ཙམ་ཞིག་ང་ཏང་ཐབས་སྐྱོ་བོ་དང་ཉག་ཕྲ་བོ་དང་རང་ནང་རང་ཨ་ཟུག་ཞིག་ག་གྱུར་ཏེ་ནོག་ད། ད་ང་ཏང་ཚང་མ་དེ་ཚང་མ་བསམ་བློ་བཏང་སྟེ་གལ་ཏེ་ཧ་ལས་ང་ཏང་ངེད་ཅག་སུ་དང་སུ་ཞིག་ཡིན་ན་ཡང་ད་བདེན་པ་ཚོད་ན་བརྒལ་ཏེ་ད་སྐེམ་འདོན་ཅེས་དང་ཚོད་ན་བརྒལ་ཏེ་ད་དེ་ནས་མ་རབས་སྤྱོད་ངན་ཅོ་ཅེས་སྔོན་ལ་ང་ཏང་རང་ནང་རང་བསམ་བློ་བཏང་དགོས་སོང་། ད་མི་ཡ་མཛུ་གུ་མ་བཙུགས་ག་ཧ་ལས་མི་ཡ་ཁྲེལ་ལིན་ཅིག་མ་འདུག་ག་མི་ཡ་སྐྱོན་བརྗོད་མ་ཅོ་ག་ང་རང་ག་ཟུག་ཞིག་ཡིན་ན་འགྲུལ་འདུག། མི་རིགས་གཅིག་ནི་གཞན་ལ་སྐྱོན་བརྗོད་ཅོ་ཅེས་གཞན་ལ་ཨ་ཟུག་ཅོ་པ་ཁྲེལ་ཅེས་ལ་མ་དྲག་པོ་ཡོང་འདུག་ཨ་ལེ། རང་ཡང་འཇོན་ལོག་འཇོན་སྟངས་པོ་དེ་མི་ངུན་ཅི་ནོག། རང་ཡང་དེ་ཙམ་ཞིག་མེད་པའི་རྟགས་པོ་ཁོས་སྐྱོན་བརྗོད་པའི་ཀ་ན་ཁོ་ང་ཏང་ཧ་གོ་ནོག་ཨ་ལེ། དུས་རྒྱུན་ན་ང་ཏང་ཏེའོ་ཟེར་ནོག། སྐྱོན་ཅན་ལ་སྐྱོན་མཐོང་ཟེར་ནོག། ག་གཞན་ནི་སྐྱོན་མང་པོ་མཐོང་མཁན་ནི་མི་ངུན་ཁོ་རང་སྐྱོན་ཅན་ཡིན་པའི་རྟགས་ཟེར་ནོག་ཨ་ལེ། ང་ཏང་ཏེའོ་ཧ་གོ་གོས་ས་ནོག། གའོ་ཁེ་ཏེ་ན་མི་གཞན་ལ་ཁྲེལ་ལིན་འདུག་མཁན། གཞན་ལ་སྐྱོན་བརྗོད་ཅོ་ཡིན་འདུག་མཁན། གཞན་ལ་གཏམ་ངན་བཏང་ཡིན་འདུག་མཁན་ངུན་ཁོ་རང་མི་རང་བཞིན་པོ་རྒྱལ་ལེགས་མེད་མཁན་པོ་ང་ཏང་དེ་ཀ་ན་ཧ་གོ་གོས་ས་ནོག་ད། ངས་དག་ས་མ་ཞུས་ས། སྐྱོན་ཅན་ལ་སྐྱོན་མཐོང་ཟེར་ཏེ། ཁོ་རང་སྐྱོན་ཅན་ཡིན་པ་སང་ན་མི་གཞན་ནི་སྐྱོན་ཚང་མ་མཐོང་ངད་ཀྱག། སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་མི་བཟང་ངན་ག་ཟུག་ཞིག་ཡིན་ན་ཡང་། མི་ག་ཟུག་ཞིག་མི་སུ་ཞིག་ཁོང་མདུན་ལ་སླེབས་ན་ཡང་ཁོང་སྐྱོན་ལ་ལྟ་མེད་ཀྱག། ཁོང་ཡོན་ཏན་ལ་གཟིགས་སེད་ཀྱག། ཁོང་མདུན་ལ་ཐོ་རས་མི་བཙོག་པོ་ཞིག་སླེབས་ཡོད་ན་ཡང་བ་ཁོ་རང་ཡང་ཁོ་རང་ལྟ་ཕྱོགས་པོ་རྒྱལ་ལ་ཡོད་པ་སང་ན་ཁོ་རང་ལྟ་སྟངས་པོ་རྒྱལ་ལ་ཡོད་པ་སང་ན་ཁོ་བཟང་པོ་མཐོང་ཡོད་ཀྱག། ཡིན་ན་ཟུག་ཁོ་ང་ཏང་སྐྱོན་མ་ན་མེད་མཁན་ནང་ང་ཏང་སེམས་ཅན་སུའང་མེད་ཀྱག། སྐྱོན་ཐམས་ཅད་སྤང་མཁན་པོ་ཡང་སེམས་ཅན་སུའང་མེད་ཀྱག། སངས་རྒྱས་མ་གཏོགས། ཐོ་རས་ནང་ལ་སངས་རྒྱས་ཤེས་ཡིན་ཟེར་མཁན་ནི་དེ་རིང་དེ་ནི་ས་10་པ་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་ཡིན་ན་ཁོང་དེ་རིང་ཅི་བ་སངས་མ་རྒྱས་ཀྱག། ད་རུང་སྐྱོན་སྤང་ཅེས་པོ་ཙ་པིག་ལུས་ཏེ་ཡོད་པ་སང་ན་དེ་རིང་སངས་མ་རྒྱས་ས་ནོག་ལེ། ས་མཐོན་པོ་ལ་གནས་པའི་ས་10་པ་ལ་གནས་པའི་དེ་རྒྱལ་སྲས་བྱང་ཆུབ་སེམས་དཔའ་ངོ་ལ་ཡང་ སྐྱོན་ཡོད་ན་ཨེ་ནི་ང་ཏང་སོ་སྐྱེས་ལས་དང་པོ་བ་ཐ་མལ་པ་ཀུན་ལ་ད་སྐྱོན་བརྒྱ་ཕྲག་སྟོང་ཕྲག་མང་པོ་ཡོད་དེ་ནོག། ཡིན་ན་ཡོན་ཏན་ན་རྩ་བ་ཉིད་ན་མེད་པ་ནོག་ཟེར་ན་ཡོན་ཏན་ན་མེད་པ་མ་ནོག་ལེ། ཡོན་ཏན་ན་ཡོད་དེ་ནོག། ཡིན་ན་མང་ཉུང་ཅི་ཞིག་ཡོད་ན་ཡོད། ཡོན་ཏན་ན་མང་ཉུང་རེ་ཡོད་དེ་ནོག་ལེ། སོང་པ་སང་ན་འོ་ད་མི་གཞན་ལ་ང་ཏང་ཁྲེལ་ལིན་འདུག་ཅེས། མི་གཞན་ལ་སྐྱོན་བརྗོད་ཅོ་ཡིན་འདུག་ཅེས། མི་གཞན་ལ་གཏམ་ངན་བཏང་འདུག་ཅེས་པོ་ཁོ་རང་ང་ཏང་རང་ལྟོས་བསམ་བློ་ཁོ་འོ་ང་རང་ཁྲིག་ཅིག་མེན་ཡིན་ཐིག་མི་རག་ཧ་ལ། ཅི་ཟེར་ན་ང་མ་གཞན་ལ་ཁྲེལ་མཁན་ཅིག་གི་མི་ཞིག་རག། ང་གཞན་ནི་སྐྱོན་མ་གཏོགས་ང་ཡོན་ཏན་ཅིག་མཐོང་བ་མ་ནུག། ང་རང་རང་བཞིན་ནོ་གཤིས་ཀ་འོ་ཁེ་ཏེ་ན་བཟང་པོ་ཞིག་ཡིན་ཐིག་མི་རག་བསམ་མཁན་པོ་ང་ཏང་རང་ན་རང་བསམ་བློ་འཁོར་དགོས་ཏེ་ནོག་ལེ། འོ་སོང་པ་སང་ན་འོ་ད་དེ་རིང་ང་ཏང་བསླབ་བྱའི་ནང་བདེན་པའི་ང་ཏང་ཨི་ཚང་མ་ཁག་ཆེན་མོ་ཡིན་ཀྱག། ད་ང་ཏང་མི་ཚེ་ཉི་མ་རེ་རེ་ནང་རེ་རེ་ང་ཏང་མི་ཚེ་སྐྱེལ་སྟངས་ན་ཕན་ཐོགས་ཅན་ནི་བསླབ་བྱ་ཡིན་ཀྱག། འོ་དུས་དེ་རིང་ཨི་ཅུག་གྲོགས་པོ་ཡང་། ཚིག་ལེགས་ཉེས་གཅིག་ལ་རྣམ་རྟོག་གིས། སྒྲོ་བཏགས་ན་སང་ཉིན་སྡང་མའི་དགྲར། ཉེ་རིང་གི་འཛིན་པ་བསྟེན་ན་ཆོག་གསུངས་ཏེ་འདུག་པ་ལེ། འོ་སོང་པ་སང་ན་འོ་ད་དེ་རིང་འོ་དེ་ནས་ང་ཏང་ཨི་ཀ་ཚང་པོ་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།